དེ་ནས་དེ་རིང་གུ་རུ་ཡིད་བཞིན་ནོར་བུའི་དུས་ཆེན། བོད་ཟླ་བ་དང་པོའི་ཆོ་འཕྲུལ་ལས་ཟླ་བ། ཞག་དང་སྐར་མ་བཟང་བའི་དུས། དྲིན་ཅན་རྩ་བའི་བླ་མ། སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་སྐུའི་འཁྲུངས་སྐར་རི་ཉིན་མོ། དེ་ནས་དེ་རིང་ཡི་ག་སྐྱོད་པའི་སྐུ་མདུན་ནས་གཙོ་བོ་ལ་དྭགས་ལེ་ཕ་ཊི་ནེན་ག་ཝར་ནར་སྐུ་མདུན། དེ་ནས་ནང་བཞིན་དང་ལ་དྭགས་རིག་གཞུང་ཡར་རྒྱས་ལྷན་ཚོགས་ཀྱི་སྡེ་དཔོན་ཆེན་པོ་བཀྲ་ཤིས་རྒྱལ་མཚན་སྐུ་མདུན་དང་འཇམ་དབྱངས་ཚེ་རིང་རྣམ་རྒྱལ་ལས་བརྩི་བའི་སྐུ་མདུན་ནས་ཚུལ་ལ། དེ་ནས་ནང་བཞིན་ལ་སྐྱབས་རྗེ་ཆོས་སྐྱོང་སྤ་དཀར་རིན་པོ་ཆེ། སྐྱབས་རྗེ་ཁམས་བྲག་རིན་པོ་ཆེ་རྣམ་པ་གཉིས་གཙོས་པའི་རིན་པོ་ཆེ་ལྷན་རྒྱས། སྤྲུལ་པའི་སྐུ་ལྷན་རྒྱས། ཕྱག་མཛོད་ལྷན་རྒྱས། འཕགས་པའི་དགེ་འདུན་བཙུན་པ་དང་བཙུན་མ། ལ་དྭགས་ནང་ཚོགས་དང་དགོན་ཚོགས་ནས་སྐྱོད་པའི་འཐུས་མི་ལྷན་རྒྱས། དེ་ནས་ནང་བཞིན་ལ་ལ་དྭགས་རིག་གཞུང་ཡར་རྒྱས་ལྷན་ཚོགས་ཀྱི་སྡེ་དཔོན་གཞོན་པ་གཙོས་པའི་དེ་ནས་ཨེག་ཛི་ཀིའུ་ཊིབ་ཀའུན་སི་ལར་སྐུ་མདུན། ཨེག་ཛི་ཀིའུ་ཊིབ་ཀའུན་སི་ལར་ཚང་མ་དང་ཀའུན་སི་ལར་སྐུ་མདུན་ཚང་མ། གཞན་ཡང་ལ་དྭགས་གཤམ་སྟོད་བར་གསུམ་མའི་ཡུལ་ཁག་སོ་སོ་ནས་སྐྱོད་པའི་འགོ་པ་མེམ་བར་ཚོགས་པ་སོ་སོའི་འོས་སྐྱོང་ཚོགས་མི་ལྷན་རྒྱས། དགོན་ཁག་སོ་སོ་ནས་སྐྱོད་པའི་དགོན་པའི་བླ་མ་དབུ་ཆོས་དང་སྐུ་ཚབ་ནས་སྐྱོད་པའི་སྐུ་ཚབ་པ་ལྷན་རྒྱས་ཚང་མ། ཚང་མ་ལ་ངས་དེ་ནས་དེ་རིང་ཡི་ག་ཞག་བཟང་པོའི་དེ་ཀ་སྐྱོད་ཅེས་ལ། དེ་ནས་ངས་ཚང་མ་ལ་ཐུགས་རྗེ་ཆེ་ཞུ་ཅེས་དང་། ཇུ་ལེ་བཀྲ་ཤིས་བདེ་ལེགས་ཞུ་ཡིན་ཚང་མ་ལ། དེ་ནས་ངས་མང་པོ་ཅིག་མ་ཞུ་ཡ། གོང་ང་གསུང་བཤད་མཛད་མཁན་ཚང་མས་ཞལ་ཏ་རྒྱས་ཤིང་རྒྱས་པ་མོལ་ཚར་ཏེ་ཡིན་ནོག། དེ་ནས་ངས་མང་པོ་ཅིག་མ་ཞུ་ཨ། གོ་མ་ངས་དེ་ན་ཞུ་ཅེས་ཡིན། ང་དང་ཚང་མས་སྨོན་ལམ། ང་དང་ཚང་མའི་རེ་བ། དོན་གྱི་བསྟན་པའི་བདག་པོ་ང་དང་ཚང་མའི་ལ་དྭགས་ཡོངས་ཀྱི་རྩ་བའི་བླ་མ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ། དེ་ནས་དེ་རིང་སྐུའི་འཁྲུངས་སྐར་རི་ཉིན་མོ། དེ་ནས་ང་རང་དང་ང་དང་ཚང་མའི་ཚབ་ཞུས་ཏེ་འཁྲུངས་སྐར་ལ་བཀྲ་ཤིས་བདེ་ལེགས་ཞུ་ཅེས་དང་མཉམ་པོ། དེ་ནས་བླ་མ་སྐུ་ཚེ་ཞབས་པད་བརྟན་ཞིག་ཞུ་ཅེས་དང་། སྤྱིར་འཛམ་བུ་གླིང་ཡོངས་དང་དེ་ནང་ནས་ཀྱང་ལྷག་པར་དུ་ལ་དྭགས་ལ་ཡང་ཡང་ཞབས་པད་བཅགས་ཏེ་ལ་དྭགས་སི་མི་མང་ལྷ་ཀླུ་ཡུལ་ལྷ་གཞི་བདག་རྟ་སེམས་ཅན་བོང་བུ་ཚང་མའི་ཕི་ཡ་ཡང་ནས་ཡང་དུ་ལ་དྭགས་ལ་ཞབས་བཅགས་ཏེ་བཀའ་སློབ་བཀའ་དྲིན་གསུང་ཆོས་ཟབ་མོ་ང་དང་ལ་དྭགས་སི་མི་མང་ཚང་མ་ལ་ལམ་སྟོན་བཀའ་སློབ་ཟབ་མོ་ཡང་ནས་ཡང་དུ་སྐྱོར་དང་མཛད་དེ་ཞུ་ཅེས་དང་རེ་བ་དང་སྨོན་ལམ་དང་མཉམ་པོ་དེ་ནས་སྐྱབས་མགོན་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅེས་སི་ཕི་ཡ་ངས་སྨོན་ལམ་ཞུ་ཅེས་ཡིན། ཉེ་ཞ་ཚང་མས་མཁྱེན་མཁྱེན་པ་ཡིན་ནོག། སྤྱིར་བཏང་འཛམ་བུ་གླིང་གི་ནང་ཁོ་སྐྱབས་མགོན་རིན་པོ་ཆེའི་ཐུགས་ཀྱི་མཛད་པ་འཕྲིན་ལས་མ་མང་པོ་ཞིག་བསྐྱངས་སེ་ཡོད་ཀྱང་། དེ་ནང་ནས་ཀྱང་དམིགས་བསལ་དུ་དེ་ནས་ལ་དྭགས་ལ་སྐུ་ཆུང་ངུའི་དུས་ནས་དགུང་ལོ་བདུན་བརྒྱད་ཅིག་ནས་ཕར་ལ་ལ་དྭགས་ལ་ཞབས་པད་བཅགས་ཏེ་ལ་དྭགས་སི་སྐད་ཧ་ལམ་ང་དང་ལ་དྭགས་པའི་མི་མང་ང་དང་ལ་དྭགས་པའི་ཕྲུ་གུ་སང་ལྷག་ག་ཚ་བ་ལ་དྭགས་སི་སྐད་མོལ་ལ་མཛད་དེ། ལ་དྭགས་ནང་དེ་རིང་ཡོན་ཏན་ནི་ཐོག་ནས་ཡར་རྒྱས། མིའི་སེམས་སི་ཐོག་ནས་ཡར་རྒྱས། མིའི་སྤྱོད་པའི་ཐོག་ནས་ཡར་རྒྱས། ཙམ་ཞིག་སོང་སྟེ་ཡོད་ན་འདི་ཚང་མའི་ཀ་དེ་ནས་སྐྱབས་མགོན་རིན་པོ་ཆེའི་བཀའ་དྲིན་མེད་པ་མ་ན་མེད་ས་མ་རག། ཅི་ས་ནར་གོའི་ཐོག་ནས་ས་རྡོ་རི་དེ་རིང་གངས་པོ་ཙམ་ཞིག་ལུས་ཏེ་ཡོད་འགྲོ། དེ་རིང་ཆུ་ཙམ་ཞིག་ལུས་ཏེ་ཡོད་འགྲོ། དེ་རིང་མི་མང་གོ་ལ་ཙམ་ཞིག་ཅི་དང་ཅི་ཞིག་ཡོད་ན་ཡང་སྤྱིར་བཏང་དང་ང་དང་ཚང་མས་བསོད་བདེ་བསོད་ནམས་ཞུ་ན་མི་འདུག། གཞུང་ཚིག་གི་གྲ་སྒྲིག་ཞུ་ན་མི་འདུག། ཡོད་ཀྱག་པ་ཡིན་ན་ཡང་དེ་ནས་རྩ་བའི་བླ་མས་དེ་ནས་ཆོས་གཅིག་པོ་མན་པ་ཨི་ཚང་མའི་ནང་ཁོ་བ་དེ་ནས་ཕྱག་ལས་འགངས་ཆེན་མ་མང་པོ་ཞིག་མཛད་པ་འཕྲིན་ལས་མ་མང་པོ་ཞིག་དེ་རིང་སོགས་པ་བསྐྱངས་ཏེ་འཇིག་རྟེན་འཛམ་བུ་གླིང་ཀ་རུ་ནང་ས་སྐྱ་ཀ་རུ་ནང་ང་མ་བསྐྱངས་པའི་མཛད་པ་འཕྲིན་ལས་མ་མང་པོ་ཞིག་ལ་དྭགས་ལ་བསྐྱངས་ཏེ་ཡོད་ཀྱག། སོང་པ་ས་དེ་ནས་དེ་རིང་ང་དང་ཁོའི་འཁྲུངས་སྐར་རི་དུས་ཆེན་ནི་ཞག་པོ་ང་དང་ལ་དྭགས་སི་མི་མང་ཚང་མས་དེ་ནས་དེ་ན་བཀའ་དྲིན་པོ་བསམ་དགོས་ཤེས་དྲན་དགོས་ཤེས་སི་དུས་ཤིག་ཡིན་ནོག་བསམ་མ་རག། སོང་པ་སང་འདི་པོ་ཉེ་ཞ་ཚང་མ་ལ་ངས་དྲན་སྐུལ་ལི་ཚུལ་ལ་དེ་ནས་ཉེ་ཞ་ཚང་མས་སྐྱབས་མགོན་རིན་པོ་ཆེའི་བཀའ་སློབ་བཀའ་དྲིན་ཙམ་ཞིག་སལ་ཏེ་ཡོད་མཁན་ཚང་མ་ང་དང་ཡི་མུ་མཐུད་དེ་དེ་ནས་ཅི་མཛད་དེ་ཡོད་ནའང་དེ་ཚང་མ་དེ་ནས་སྐྱབས་མགོན་རིན་པོ་ཆེ་ང་དང་མིག་དཔེ་དཔེ་ལྟ་ན་མཛད་མཁན་པོ་ང་དང་ཡི་ལོ་ནས་ལོ་ཇི་སྲིད་བསྐལ་པ་མ་སྟོང་བའི་བར་དུ་ཞུ་ན་མི་འདུག། ང་དང་ཚང་མས་ལག་ལེན་བཅོས་ཏེ་དེ་ནས་ཉིན་མཚན་ཉི་མ་ཉིན་རེ་ཡི་ལག་ལེན་ནང་ཁྱོངས་ཏེ་ང་དང་ཚང་མ་ལག་ལེན་བཅོས་ན་ད་དུ་དེ་ནས་བདེན་པ་བླ་མ་སྐུ་ཚེ་ཞབས་པད་བརྟན་པའི་དེ་ནས་བླ་མའི་ཞབས་བརྟན་ཞུ་ན་མི་འདུག། དེ་ནས་བླ་མ་ཐུགས་མཉེས་ཤེས་སི་ཐུགས་དགྱེས་པའི་མཆོད་སྤྲིན་ཞུ་ན་མི་འདུག། དེ་ན་ཡིན་ནོག་བསམ་མ་རག། འདི་ཕར་ངས་དེ་ནས་ཉེ་ཞ་མི་མང་ལ་དྭགས་པའི་མི་མང་ཚང་མ་ལ་དེ་ནས་ཉེ་ཞ་ཚང་མ་མ་དད་པ་ཅན་མོས་གུས་ཅན་མ་ན་འདི་ཟུག་ཞིག་ཡིན་ནོག། སོང་པ་ཟེར་དེ་ཕི་ཡ་བླ་མའི་བཀའ་དྲིན་བླ་མའི་དེ་ནས་བཀའ་དྲིན་བསམ་མི་ཤེས་མཁན་ཉེ་ཞ་སུའང་མེད་ཀྱག། ལ་དྭགས་ན་ཧ་ལམ་ད་དེ་རིང་སོགས་པ་ཧ་ལམ་ཁྱི་ཞིག་ད་བོང་བུ་ཞིག་ཡང་ལུས་ཏེ་མེད་འགྲོ། ག་རྩ་བའི་བླ་མའི་སྐུ་མདུན་དུ་གསུང་མ་ཐོས་ཞལ་མ་མཇལ་མཁན། སོང་པ་ས་དེ་བོ་མ་དེ་རིང་ནས་བཞག་པའི་ཁ་ང་དང་ཚང་མས་ཐུགས་དགྱེས་པའི་མཆོད་སྤྲིན་པོ་གཙོ་བོ་ང་དང་ཚང་མས་ལག་ལེན་མཛད་དགོས་ཤེས་པོ་མ་ན་ཁག་ཆེན་འདུག། ལྷག་པར་དུ་དང་དེ་རིང་གི་དུས་ལ་ཀ་བོ་སྐྱབས་མགོན་རིན་པོ་ཆེ་ལོ་15 20 སི་སྔོན་ལ་མོལ་ཏེ་ཡོད་མཁན་མཛད་དེ་ཡོད་མཁན་ནི་དེ་ནས་དེ་རིང་དུས་སི་ཁ་ང་དང་ལ་དྭགས་ས་མ་ན་དགོས་སྟོམ་ཅན་ནི་ཅ་ལག་དཔེ་ཞིག་མ་ན་ཤེས་ཡོན་ནི་དུས་ལ་དང་དེ་རིང་མ་ཤེས་ཡོན་ནི་དུས་ལ་མ་ང་དང་ཅ་ལེན་ཅན་མང་པོ་མ་གཞོན་ནུ་ཀུན་ལ་མ་དཀའ་ལས་བར་དུ་མ་མང་པོ་ཡོད་ཀྱག། དེའི་དུས་ལ་ཀ་བོ་ལོ་15 ཞིག 20 ཞིག་སྔོན་ལ་ང་དང་གཞོན་ནུ་ཀུན་ལ་དཀའ་ལས་མེད་པིན། ཡིན་ན་ཡང་སྐྱབས་མགོན་རིན་པོ་ཆེ་གཞོན་ནུ་སྐོར་ལ་མ་ཤེས་ཡོན་ནི་སྐོར་ལ་མ་ཁག་ཆེན་མང་པོ་ཞིག་མོལ་ཡོད་པིན། དེའི་དུས་ལ་ང་དང་ལ་དྭགས་སུ་ཆུ་དཀོན་དང་ལ་དྭགས་ལ་དེ་ནས་ཤིང་མེད་པ་དང་དེ་ནས་ཆར་ཆུ་མ་བབས་པའི་དཀའ་ལས་མེད་པིན། ཡིན་ན་དེའི་དུས་ལ་སྐྱབས་མགོན་རིན་པོ་ཆེ་མང་པོ་ཞིག་ལོ་15 20 སི་སྔོན་ལ་མོལ་ལ་མཛད་པའི་ད་དེའི་དཀའ་ལས་པོ་ད་དང་དེ་རིང་ང་དང་ཡོད་ཅིག་དང་ཡིན་ནོག། སོང་པ་ས་ལོ་15 20 སྔ་ནས་ང་དང་ལམ་སྟོན་ན་མཛད་མཁན་པོ་དེ་རིང་ང་དང་བདེན་པ་མི་རེ་རེ་དང་སེམས་ཅན་རེ་རེ་ག་ཕན་ཐོགས་མ་རྒྱ་ཆེན་མོ་སླེབས་སེ་ཡོད་དེ་ནོག། སོང་པ་ས་འདི་ཚང་མ་ཉེ་ཞ་ལ་དྭགས་སུ་མི་མང་ཚང་མས་དེ་ནས་ཐུགས་ལ་བོར་དགོས་ཤེས་དང་ལག་ལེན་མཛད་དགོས་ཤེས་སོ་མ་ཁག་ཆེན་འདུག་བསམ་སེ་དོན་དག་གཙོ་བོ་གཅིག་དེ་ན་ཞུ་ཤེས་ཡིན། གཉིས་པ་དེ་ནས་དེ་རིང་ང་རང་ཚེ་སྔོན་མའི་ལས་དང་སྨོན་ལམ་ཞུ་ན་མི་འདུག། ཚེ་སྔོན་མའི་བསོད་བདེ་བསོད་ནམས་ཞུ་ན་མི་འདུག། སྐྱབས་རྗེ་ཐུགས་རྗེ་རིན་པོ་ཆེ་སྐུ་གོང་མ་ཡིན་ཙོགས་པོ་ལ་དྭགས་བོད་ནས་བཞུགས་ཏེ་ཡིན་ན་ཡང་དེ་ནས་ལ་དྭགས་ལ་ཕེབས་ཏེ་ལ་དྭགས་ལ་མཛད་པ་འཕྲིན་ལས་མ་མང་པོ་ཞིག་བསྐྱངས་པའི་ལོ་རྒྱུས། དེ་ནས་ལ་དྭགས་ན་ཧ་ལམ་དང་དེ་རིང་གི་རྒན་རྒོན་ཀུན་ལ་སྤྲེལ་ཆ་ན་ཨ་བི་ལེ་མེ་མེ་ལེ་ཀུན་ལ་དྲིས་ན་ཧ་ལམ་ཐུགས་རྗེ་རིན་པོ་ཆེ་མ་མཇལ་མཁན་མི་མཇལ་མཁན་ན་གསུང་མི་ཐོས་མཁན་ཧ་ལམ་མེད་མཁན་ཙོགས་ཤིག། དང་དེ་རིང་ཚང་མའི་ནང་ཁོ་ཁང་པ་ངའི་ཁང་པ་ཕེབས་པིན། ངའི་ཨ་བི་ལེ་མཇལ་པིན། ངའི་མེ་མེ་མཇལ་པིན། ང་གཅིག་མོལ་པིན། ང་གཉིས་མོལ་པིན། ངའི་ཡུལ་ལ་སྐྱོད་པིན་ཟེར་མཁན་ཤ་སྟག། ལ་དྭགས་ཀ་རུ་ཡིན་ནང་ང་ཀ་རུ་ཆ་ནང་དེ་ནས་སྐྱབས་རྗེ་ཐུགས་རྗེ་རིན་པོ་ཆེ་སྐུ་གོང་མ་ཡིན་པོ་བོད་པའི་ཚུལ་ལ་བཞུགས་ཏེ་ཡིན་ནང་ལ་དྭགས་ལ་ཕེབས་ཏེ་མཛད་པ་འཕྲིན་ལས་མ་མང་པོ་ཞིག་བསྐྱངས་པའི་ལོ་རྒྱུས། དེ་ན་ནང་བཞིན་དུ་ཆུ་མེད་པའི་དཀའ་ལས་བར་དོ་མང་པོ་ཡོད་དེ་ཅིག་དང་མཉམ་པོ་ཆུ་མེད་ས་ལ་ཆུ་ཕིང་ང་མཛད་པའི་ལོ་རྒྱུས། དེ་ན་ནང་བཞིན་ལ་མ་ཎི་དུང་ཕྱུར་མ་ན་བསགས་ཅེས་སི་ལུགས་སྲོལ་མེད་པའི་དུས་ལ་སྐྱབས་རྗེ་ཐུགས་རྗེ་རིན་པོ་ཆེ་ཕེབས་ཏེ་ལ་དྭགས་སུ་ཡུལ་ཡུལ་ལ་དེ་ནས་ཆུ་དཀོན་མི་ཆ་ཅིག་དང་དེ་ནས་ནད་དེ་ཟ་ན་ལ་དྭགས་ལ་ནད་མི་འདྲ་རིགས་མང་པོ་རིགས་མི་ན་ཚ་མི་འདྲ་རིགས་མང་པོ་རིགས་ཡོང་བའི་དེ་ནས་ལོ་རྒྱུས་ཡོད་ཅིག་འདུག། དེ་ནས་དེ་ཀུན་ཚང་མ་སེལ་ཅེས་སི་ཕི་ཡ་དེ་ནས་མ་ཎི་ཚུགས་དགོས་ཤེས་ཟེར་ནོག་མོལ་ཏེ་དེ་རིང་སོགས་པ་ད་ལོ་ཧ་ལམ་50 60 70 ཞིག་ཆགས་ནོག། དེ་རིང་སོགས་པ་དེ་ནས་མ་ཎི་མ་ཆད་ད་ཡོང་ཅེས་པོ་དང་དེ་ནས་ཡང་ཅ་ལག་མང་པོ་ཞིག་ག་དེ་ནས་སྐྱབས་རྗེ་ཐུགས་རྗེ་རིན་པོ་ཆེ་ཡི་ག་མཛད་པ་འཕྲིན་ལས་མང་པོ་ཞིག་བསྐྱངས་པའི་ལོ་རྒྱུས་ཡོད་དེ་ནོག། དེ་ནས་འདི་ཡི་ད་ཐུགས་སྨོན་ཞུ་ན་མི་འདུག། དེ་ནས་དེ་ང་རང་ཡང་ཚེ་སྔོན་མའི་ལས་དང་སྨོན་ལམ་ཞུ་ན་མི་འདུག། དེ་ནས་ཡི་ག་ད་ལེ་མི་ཚེ་འདི་པོ་དེ་ནས་ལ་དྭགས་ལ་དེ་ནས་སྐྱེས་ཏེ་ཡོད་ནོག། སོང་པ་ས་ཆུང་དུས་ནས་དེ་ནས་ཡུན་རིང་ཞིག་ག་དེ་ནས་སློབ་སྦྱོང་དང་དེ་ཚོ་གི་ཚུལ་ལ་དེ་ནས་དར་ཇི་ལིང་ང་ཡིན་འགྲོ། བུ་ཊན་འབྲུག་ཡུལ་ལ་ཡིན་འགྲོ། ལོ་མང་པོ་ཞིག་གི་ཧ་ལམ་ལོ་15 20 ཞིག་གི་20 ཞིག 20 ཐལ་ཞིག་སོགས་པ་དེ་ནས་ལ་དྭགས་སི་ཕི་ལོག་ག་ལུས་ཏེ་ དེ་ནས་སློབ་སྦྱོང་བཅོ་བའི་ཚུལ་ལ་འདུག་སྤེལ། ཡིན་ན་ཡང་དེ་ནས་ངའི་དགོན་པའང་རྡོ་རྗེ་གླིང་དང་སོགས་པའི་རྒྱ་གར་བལ་ཡུལ་འདི་ཨང་རྒྱ་གར་ལ་མང་པོ་ཕྱི་རྒྱལ་གང་འོང་ས་མང་པོ་ཆ་དགོས་ཤེས་ཡོད་ན་ཡང་དེ་ནས་ངའི་ཤ་ཁྲག་པོ་ལ་དྭགས་པོ་ཡིན་པ་སང་དུས་རྒྱུན་དུ་ངའི་རེ་བ་སྨོན་ལམ་དེ་ན་ཡིན། སྤྱིར་བཏང་འགྲོ་བ་རིགས་དྲུག་ད་ཅི་ཞུ་དགོས་ཤེས་འགྲོ་བ་རིགས་དྲུག་སེམས་ཅན་ཚང་མའི་ཕི་ཡ་ཞབས་ཏོག་ཞུ་དགོས། ཅི་ཞིག་བཅོ་ནའང་ཚང་མའི་ཕི་ཡ་བཅོ་དགོས། ཡིན་ན་ཡང་དེ་ནང་ནས་ཀྱང་དེ་ནས་དམིགས་བསལ་དུ་དེ་ནས་ང་ནམ་ཡིན་ནའང་དུས་རྒྱུན་དུ་སྔ་ཐོག་ལངས་སེ་ཕི་ཏོག་གཉིད་མ་བཏང་སོགས་པ། ངའི་མི་ཚེ་ནང་ཁོ་ཙམ་ཞིག་ཞབས་ཏོག་ཞིག་ང་རང་འཇོན་ཚད་ཅིག་ཙམ་ཞིག་ཞབས་ཏོག་ཞུ་ཉན་ཅེས་ཡོད་ན་འཇོན་ཅེས་ཡོད་ན། མི་ཚེ་ནང་ཁོ་སྐར་མ་གཅིག་མ་ནི་མེད་ནའང་། ལ་དྭགས་སི་ཕི་ཡ། ལ་དྭགས་སི་མི་མང་ཕི་ཡ། ལ་དྭགས་སི་ཡུལ་ལི་ཕི་ཡ། ལ་དྭགས་སི་ཆོས་དང་འཇིག་རྟེན་གཉིས་ཀའི་ཕི་ཡ། དེ་ནས་ལ་དྭགས་སི་ཕི་ཡ། བཅོ་ཡིན་བསམ་པའི་དུས་རྒྱུན་དུ་ང་རང་ཡིན་ནའང་ཁས་བླངས་དམ་བཅའ་བརྟན་པོ་ཅིག་དང་མཉམ་པོ། ད་ས་ཚོགས་པ་ཞབས་ཏོག་ཞུ་ཡིན་ཅིག་དང་ཡོངས་པིན། དེ་ནས་ད་རུང་ཡིན་ན་ཡང་། དེ་ནས་དེ་རིང་ཚོགས་པ་ཡིན་ནའང་དཔེ་ཞིག་དགོས་ན་མགོ་བ་བཞུགས་མཁན་ནི། ང་རང་རྩ་བའི་བླ་མ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་ཡིན་ནོག། དེ་ནས་འདི་ལྟར་ཞུ་མི་དགོས། ཡིན་ན་ཡང་ང་དང་ལ་དྭགས་ལ་བཞུགས་པའི་བླ་མ་དཔེ་ཞིག་དགོས་ན་སྐྱབས་རྗེ་ཁྲིག་སེ་རིན་པོ་ཆེ་བཞུགས་སེ་ཡོད་ཀྱག། སྐྱབས་རྗེ་རྟོགས་ལྡན་རིན་པོ་ཆེ་བཞུགས་སེ་ཡོད་ཀྱག། འདི་ཚང་མ་ལ་སྐྱབས་རྗེ་དག་སྣང་རིན་པོ་ཆེ་བཞུགས་སེ་ཡོད། ཆོས་ལུགས་རིས་སུ་མ་ཆད་པའི་བླ་མ་སྐྱེས་ཆེན་དམ་པ་མང་པོ། ཚང་མ་ང་སང་དགུང་ལོ་མཐོ་བ་ང་སང་སྔོན་ལ་ཕེབས་མཁན་མཛད་པ་འཕྲིན་ལས་སྟོན་མཁན་མ་མང་པོ་བཞུགས་སེ་ཡོད། ཁོང་ཚང་མས་ཡིན་ནའང་དེ་རིང་ཚོགས་པ་ང་མ་ན་རོགས་རམ། མཐུན་འགྱུར། རོགས་རམ། བཀའ་སློབ་ལམ་སྟོན། ཡ་ཤ། མ་རྒྱ་ལ་མཛད་དེ། ཐུགས་ཀྱི་རེ་བ་མ་ཆེན་མོ་མང་པོ་ཞིག་ང་བོར་ར་མཛད་དེ། སྐྱབས་རྗེ་ཁྲིག་སེ་རིན་པོ་ཆེ་ཡིན་འགྲོ། སྐྱབས་རྗེ་རྟོགས་ལྡན་རིན་པོ་ཆེ་ཡིན་འགྲོ། དུས་རྒྱུན་ན་ང་མོལ་ལེ། ཁྱེད་རང་ལ་དྭགས་ལ་ཞབས་ཏོག་ཞུ་དགོས་ཤེས་ཟེར་ནོག། ང་དང་ཡིན་ཙམ་ཞིག་དག་ས་སོ་པ་ལ་དྭགས་ལ་ཞབས་ཏོག་ཞུས་པིན། ཆོས་འཇིག་རྟེན་གཉིས་ཀའི་ཐོག་ནས་ཞབས་ཏོག་ཞུས་པིན། ད་ད་ནི་ཕར་ལ་ཡིན་ན་ཡང་ད་ཁྱེད་རེ་ང་དང་རྒད་པོ་སོང་ཟེར་ནོག། ད་ཁྱེད་རེ་ལ་ག་སླེབས་ཟེར་ནོག། ཁྱེད་རེ་ལ་དྭགས་སི་སྤྱི་ཚོགས་སི་ཕི་ཡ་ཆོས་སི་ཕི་ཡ་ཅི་ཚང་མའི་ཐོག་ག་ཞབས་ཏོག་ཞུ་དགོས་ཤེས་ཟེར་ནོག་མོལ་ཏེ་ཁོང་ཚང་མས་བཀའ་སློབ་ལམ་སྟོན་ས་ལེན་ཅིག་དང་ཡོད། ཁོང་ཚང་མས་དག་ས་སོ་པ་ངའི་ལས་ཅི་བཅོ་མཁན་ཚང་མའི་ནང་རོགས་རམ་ད་ཅི་ས་ནར་གུ་ཐོག་ནས་མ་ན་མཐུན་འགྱུར་རོགས་རམ་མཛད་དེ་ཅིག་དང་ཡོད། འདི་ཕི་ཡ་ངའི་སྙིང་ཁོང་རུས་པའི་གཏིང་ནས་ལ་དྭགས་ལ་བཞུགས་པའི་བླ་མ་སྐྱེས་ཆེན་དམ་པ་ཚང་མ་ལ་དེ་ནི་དེ་རིང་ངས་ཚབ་ཞུས་ཏེ་ཁོང་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཡིན། དེ་རིང་ངས་ཉེ་ཞ་ཚང་མས། བླ་མ་སྐྱེས་ཆེན་དམ་པ་ཚང་མས་སྤྲུལ་པའི་སྐུ་ཚང་མས་ཅི་མོལ་མཁན་པོ། ལ་དྭགས་ལ་ཞབས་ཏོག་ཞུ་དགོས་ཤེས་ཡིན་ནོག་མོལ་ཏེ་བཀའ་སྩལ་མཁན་དང་། ཆོས་དང་འཇིག་རྟེན་གཉིས་ཀའི་ཐོག་ག་ཞབས་ཏོག་སེམས་ཅན་ནི་འགྲོ་བའི་འགྲོ་དོན་མཛད་བཅོ་དགོས་ཤེས་ཡིན་ནོག་མོལ་ཏེ་བཀའ་སློབ་སྩལ་མཁན་ནང་བཞིན་ལ། དེ་ནི་ངའི་རེ་བ་དང་སྨོན་ལམ་ཡིན། དེ་ནི་ང་རང་ཚེ་རིང་སྲོག་རིང་ལུས་ན། ནམ་སོགས་པ་ང་མ་ཤི་སོགས་པ། ལ་དྭགས་སི་སྤྱི་ཚོགས་སི་ཕི་ཡ། ལ་དྭགས་སི་ཆོས་དང་འཇིག་རྟེན་གཉིས་ཀའི་ཕི་ཡ། བསྟན་པ་དང་འགྲོ་དོན་ནི་ཕི་ཡ། ཞབས་ཏོག་གང་ཐུབ་ཅི་ཐུབ་ཉིན་མཚན་བཅོས་ཏེ་ཞབས་ཏོག་ཞུ་ཡིན་ཟེར་ཏེ་ཉེ་ཞ་ལ་དྭགས་སི་མི་མང་ཚང་མ་ལ་ཁས་བླངས་དམ་བཅའ་ཕུལ་ཅེས་ཡིན། དེ་ན་གཅིག་པོ་མན་པ། དག་ས་སོག་པོ་གཞུང་ཚིག་གི་དཔོན་པོ་ཙམ་ཞིག་སྐྱོད། ཧིལ་ཀོན་སིལ་ནི་ནང་ཁོ་བ་CEC ཙམ་ཞིག་ངའི་མི་ཚེ་ནང་ཁོ་བ་CEC གསུམ་བཞི་ལྔ་ཞིག་སྐྱོད་ཚར། དེ་ན་ནང་ཤ་ན་MP ཙམ་ཞིག་སྐྱོད། དཔོན་པོ་ཙམ་ཞིག་སྐྱོད། མ་གཞུང་ཚིག་གི་དཔོན་པོ་མ་མང་པོ་ཞིག་སྐྱོད་ཚར། དེ་རིང་སོགས་པ་དཔོན་པོ་ཚང་མས་དེ་ནི་ང་རོགས་མཐུན་འགྱུར་ད་ནི་དག་ས་ཚོགས་ཤིག་ཡིན་ན་ཡིན་ན་ཁ་བཞུགས་མཁན་ནི་CEC ཀ་བཀྲ་ཤིས་རྒྱལ་མཚན་ནི་སྐུ་མདུན་མ་ན་སྔོན་ན་ང་དང་བདེ་མོ་བྱས་ཏེ་ང་ཤེས་སང་མེད་པིན། ཡིན་ནའང་CEC ཁོང་CEC ཆ་རྐྱེན་པོ་ནམ་སེ་དེ་རིང་སོགས་པ་མ་ན་ཕོན་གཅིག་གཅིག་གི་ནང་གོ་མཛའ་བོ་ཚུལ་ལ་མ་ན་མཚན་ཉིན་མ་མེད་པ་ཅི་ཞུ་ན་མ་ན་དག་ས་ཡོང་དགོས་འདུག་ཟེར་ན་ཨོ་ལེ། དག་ས་ཅོ་དགོས་འདུག་ཟེར་ན་ཨོ་ལེ། མ་ནི་མ་ན་དེ་རིང་སོགས་པ་མ་ན་མེན་མ་ན་མ་མོ་ལ་མ་ན་ཁྱེད་རང་མ་ཅོ་ན་སུས་ཅོ་ནི། ཁྱེད་རང་ཅོ་དགོས་ཤེས་ཟེར་ན་ཁྱེད་རང་ལ་དྭགས་སུ་མ་འོང་ཡོང་ཁྱེད་རང་ཡིན་ནོག། ཁྱེད་རང་ལ་རོགས་མ་ཅོ་ན་སུས་ཅོ་ནི་མོལ་ཏེ་མ་ན་དེ་རིང་སོགས་པ་མ་ན་ན་ཟེར་ཏེ་མ་ན་མེད་པ་མ་ན་ཁོ་རང་དེ་ནས་མཛའ་བོ་ཚུལ་ལ། ཅི་ས་ནར་གོ་ཐོག་ལ་རོགས་རམ་དང་མ་ན་རྒྱ་ལ་རྩ་དེ་གཅིག་དང་། ཁོང་གཅིག་པོ་མན་པ། ང་དང་དཔོན་པོ་ཚང་མ། གཞུང་ཚིག་གི་དཔོན་པོ་ག་འཇམ་དབྱངས་ཚེ་རིང་རྣམ་རྒྱལ་ལས་གཙོས་པའི་དཔོན་པོ་མ་མང་པོ་ཞིག་བཞུགས་སེ་ཡོད་ཀྱག། གཞུང་གི་དཔོན་པོ། སྒེར་རེ་ཕྱག་ལས་མཛད་མཁན་ནི་དབུ་ཁྲིད་མང་པོ། ཚོགས་པ་ཁག་གི་དེ་ནས་དབུ་ཁྲིད་མང་པོ་སུ་བཞུགས་སེ་ཡོད་མཁན་གོ་བཞུགས་སེ་ཡོད་མཁན་ཚང་མས་ནང་ཚོགས་དགོན་ཚོགས་ཚང་མས་དག་ས་ཚོགས་པ་མ་ན་མཐུན་འགྱུར་རོགས་རམ་རྒྱལ་ལ་མཛད་དེ་ཅིག་དང་ཡོད། དེ་ནི་ངའི་རེ་བ་དང་སྨོན་ལམ་ཡིན་བཞུགས་པའི་ཁ། དེ་ནི་དག་ས་ཚོགས་པ་ག་ཟུག་ཡོད་མཁན་འདི་སང་ལྷག་ག་དང་ཚ་ག་བཅོས་ཏེ། དེ་ནི་ང་དང་ཚང་མ་གཅིག་སྒྲིལ་གཅིག་མཐུན་ནས་ཐོག་ང་ཡི་ཡིན་ང་འོ་ཡིན་ཟེར་ཏེ་མན་པ་ང་ཡི་ང་ཨ་ངོ་འདུག་མཁན་ཡིན་ང་ཡི་ངོ་འདུག་མཁན་ཡིན་ཟེར་ཏེ་མན་པ་ཚང་མ། ཚུལ་ག་ཟུག་ཞིག་ག་ཕྱག་ལས་མཛད་དེ་ན་ཆོས་བརྒྱུད་ག་ཟུག་ཞིག་ག་བསྟེན་མཁན་ཡིན་ན་ཡང་། ཧྲི་ཏི་པ་ཏི་ག་ཟུག་ཞིག་ག་བཞུགས་མཁན་ཡིན་ན་ཡང་། དེར་དུས་བཏང་ན་ང་དང་ཚང་མ་ལ་དྭགས་པ་ཡིན་མཁན་པོ་ཤེས་དགོས་ཤེས་ཟེར་ནོ། རང་རང་སོ་སོའི་ཁར་ཇི་ག་ཟུག་ཞིག་ཟ་ནའང་དོན་དག་པོ་གྲོད་པ་རྒྱང་ཅེས་སྤེ་ཡིན་ནོག་ལེ། སྤེ་དེ་ཕྱི་རྒྱལ་ལས་ཁར་ཇི་ཟ་ནའང་རྒྱ་གར་པའི་ཁར་ཇི་ཟ་ནའང་ལ་དྭགས་པའི་ཁར་ཇི་ཟ་ནའང་མདོར་བསྡུས་ཅེས་པོ་གྲོད་པ་རྒྱང་ཅེས་སྤེ་ཡིན་ནོག། དེ་ན་ནང་བཞིན་ལ་ང་དང་ཡ་ཧྲི་སི་ནང་ཁོ་པ་ཏི་མང་པོ་ཞིག་ཡོད་ཀྱང་ག་ཟུག་ཞིག་གི་ཐོག་ནས་ཕྱག་ལས་མཛད་དེ་ནའང་ཆོས་སི་ཐོག་ནས་ང་དང་ཆོས་བརྒྱུད་མང་པོ་ཞིག་ཡོད་ཀྱང་ག་ཟུག་གི་ཐོག་ནས་བསྟན་པའི་བྱ་བ་མཛད་དེ་ནའང་མདོར་བསྡུས་སང་ན་སངས་རྒྱས་སི་བསྟན་པ་སྤྱི་དང་ལྷག་པར་དུ་ང་དང་ལ་དྭགས་སི་ཨ་མའི་ཕི་ཡ་སངས་རྒྱས་སི་བསྟན་པའི་ཕི་ཡ་དང་ལ་དྭགས་ཡར་རྒྱས་སི་ཕི་ཡ་ཡིན་ནོག། སོང་པ་སང་ང་དང་ཚང་མས་གཅིག་སྒྲིལ་ལས་གཅིག་མཐུན་ནི་ཐོག་ག་དག་ས་སོགས་པ་ག་ཟུག་ཞིག་མཛད། དེ་ནས་ད་ནི་ཕྱིན་ཆད་ལ་ཡིན་ན་ཡང་ང་དང་ཚང་མ་གཅིག་སྒྲིལ་ལས་གཅིག་མཐུན་ནི་ཐོག་ག་དེ་ནས་ལ་དྭགས་རྒྱལ་ལ་བཞེངས་ཅེས་དང་སངས་རྒྱས་སི་བསྟན་པ་མ་ཉམས་གོང་འཕེལ་མཛད་ཅེས་སི་ཕི་ཡ། དེ་ནས་ངའི་ཞུ་བ་ཡིན་རེ་བ་ཡིན། དེ་ནས་མཛད་རོགས་མཛད་ཟེར་ཏེ་མཛད་དེ་ནོག་བསམ་སྟེ་ངའི་བློ་ཁེལ་དང་ང་རང་རེ་བ་དང་སྨོན་ལམ་དང་མཉམ་པོ། དེ་ནས་ད་ལན་དེ་ནས་འཁྲུངས་སྐར་དུས་ཆེན་ནི་རེ་ཁ་མ་རྒྱས་པ་བཅོས་ཏེ། དེ་ནས་མཛད་དགོས་ཤེས་ཟེར་ནོ་མོལ་ཏེ་ད་ཁོང་ཚང་མས་མི་མང་མང་པོ་ཞིག་དང་དགོན་པ་དང་ཁོང་སྒོ་བཞུགས་མཁན་ཚང་མས་ཐུགས་ཀྱི་རེ་བ་ནང་བཞིན་ལ་དེ་ནི་དེ་རིང་གཙོ་བོ་དེ་ནི་ཧེ་མིས་དགོན་པའི་ཕྱག་མཛོད་གཙོས་པའི་དེ་ནི་དགེ་འདུན་པ་ལྷན་རྒྱས། ལྕམ་དྲལ་དགོན་པའི་ཕྱག་མཛོད་གཙོས་པའི་དགེ་འདུན་པ་ལྷན་རྒྱས། དེ་ན་ནང་བཞིན་ལ་སྐོར་ཟོག་དགོན་པའི་ཕྱག་མཛོད་གཙོས་པའི་དགེ་འདུན་པ་ལྷན་རྒྱས། ཧན་ལེ་དགོན་པའི་ཕྱག་མཛོད་གཙོས་པའི་དགེ་འདུན་པ་ལྷན་རྒྱས། འབྲུག་དགའ་བ་འཁྱིལ་བའི་བཙུན་མའི་སྒོ་གཙོས་པའི་བཙུན་མ་པ་ལྷན་རྒྱས། དེ་ན་ནང་བཞིན་ལ་འབྲུག་པད་མ་དཀར་པོའི་སློབ་སྤྱི་གཙོས་པའི་འབྲུག་པད་མ་དཀར་པོའི་སློབ་ཕྲུག་ལྷན་རྒྱས། ཚང་མ། དགེ་རྒན་ཚང་མ། དེ་ན་ནང་བཞིན་ལ་ལིབ་ཊུ་རེ་སི་ཀིའུ་ཨེ་དེ་ནས་འགོ་ཁྲིད་གཙོས་པའི་ལིབ་ཊུ་རེ་སི་ཀིའུ་ཨེ་མེམ་བར་ལྷན་རྒྱས། ནཱ་རོ་པ་ཕེ་ལོ་ཤིབ་པའི་འགོ་ཁྲིད་གཙོས་པའི་ཕེ་ལོ་ཤིབ་པའི་དེ་ནས་ཕེ་ལོ་ཚང་མ། ཚང་མས་དེ་ནས་དེ་རིང་ཟུང་འབྲེལ་ལ། དེ་ནས་འབྲུག་གཞོན་ནུ་ཚོགས་པའི་ཚོགས་གཙོ་གཙོས་པའི་ཚོགས་མི་ལྷན་རྒྱས་ཚང་མས་དེ་ནས་དེ་རིང་ཟུང་འབྲེལ་ལ་དེ་ནས་ཡི་ད་ལན་ནས་དེ་ནས་འཁྲུངས་སྐར་དུས་ཆེན་པ་མ་རྒྱས་པ་ཞིག་རྩེ་ཡ་མཛད་དེ་ཡིན་ནོག། སོང་པ་ས་ཁོང་ཚང་མ་ལ་ངས་དེ་ནས་སྐྱབས་མགོན་རིན་པོ་ཆེའི་ཚབ་ཞུས་ཏེ་དེ་ནས་ང་རང་ཕྱོགས་ནས་སྙིང་ཁོང་རུས་པའི་གཏིང་ནས་ཉེ་ཆར་ཚང་མས་དེ་ནས་ང་དང་གཙོ་བོ་རྩ་བའི་བླ་མ་དང་དེ་ནས་ང་ལ་ཡི་ཙམ་ཞིག་གི་ཉེ་ཆར་ཀུན་ནས་དེ་ནས་ཅི་ཞུ་དགོས་ཤེས་སོང་ན་ཐུབ་པའི་དེ་ནས་རེ་བ་དང་ཐུགས་ཐད་པོ་དང་དེ་ནས་ཡི་ཙམ་དེ་ནས་ཡ་ཤེས་མཛད་ཅེས་ལ་དེ་ནས་ངས་སྙིང་ཁོང་རུས་པའི་གཏིང་ནས་ཉེ་ཆར་ཚང་མ་ལ་དེ་ནས་ཐུགས་རྗེ་བཀའ་དྲིན་ཤིན་ཏུ་ནས་ཀྱང་ཆེ་ཟེར་ཏེ་ཞུ་ཅེས་དང་མཉམ་པོ་དེ་ནས་ངས་དེ་ན་རེ་བ་ཡིན། རྒྱལ་བ་ཡིད་བཞིན་ནོར་བུ་གཙོས་པའི་བླ་མ་སྐྱེས་ཆེན་དམ་པ་ཚང་མ་སྐུ་ཚེ་ཞབས་པད་བརྟན་ཏེ་དེ་ནས་མཛད་འཕྲིན་ནམ་མཁའ་དང་མཉམ་བཞུགས་ཟེར་ཏེ་གསོལ་བ་སྨོན་ལམ་དང་དེ་ནས་ལ་དྭགས་སི་ཡུལ་ལ་ཆར་ཆུ་དུས་སུ་བབས། ལོ་ཕྱུགས་རྟག་ཏུ་ལེགས། དེ་ནས་ལ་དྭགས་སི་ཡུལ་མི་ཚང་མ་དེ་ནས་ལུས་ལ་ན་ཚ་མེད། སེམས་ལ་སྡུག་བསྔལ་མེད། ཟེར་ནས་ཚང་མ་དགའ་བཞིན་སྐྱིད་དེ་མཉམ་པོ་དེ་ནས་ཚང་མ་བཞུགས་ཅེས་སི་ཕི་ཡ་དེ་ནས་ངས་གསོལ་བ་དང་སྨོན་ལམ་དང་མཉམ་པོ་ལ་དྭགས་སི་མི་མང་ཚང་མ་ལ་ཐུགས་རྗེ་ཆེ། ཐུགས་རྗེ་ཆེ།